मिंगला वाशिंग डेली स्क्वेयर चैनल का ने आलोम प्याले जो जुलाई पारे डिटेक्टिव टेस्ट पीड़ित वाले दरें चाव यारे गारो ट्रेयो को पंगे प्यालों दी सिकाउंस सिका लगाऊंगी सिस कैमिया तें पाई कैया जैन बो विंग कैयू केआईए आप ये में टेनेंट टूसिस सेमी पंसेमिया प्योसो लारे दरें ने อนาคตสิ่งสิ่งที่เกิดขึ้นในแชมเปี้ยนเมียวไปสิ่งเหล่านี้สิ่งสำคัญที่ต้องไปขยายมุ่งทุกพวงวิ่งขันลาเจนีเหล่านี้อาโก้อาทาพิวเนียดอเตโยโก้พวงยิ่งพิลุดีเป็นเกิดขึ้นในเรื่องดําเนินการเอไอเยอะคู่แทบบูโมเปลี่ยนแทนทุกสิ่งสิ่งเจนเวสกาวตันลาเจนเพื่อจังลีลาตงตัดตัวในสิ่งที่บูจิโดกาทับพิวเปลี่ยนสุดที่พิเกติอัลโดบาลาสกุยกาแชมเปี้ยนเมียวไปมุ่งเสกขยายมงกุเมียวอีอนาคตเป็น เซมังเงาะกว่าสิ่งสิ่งสิ่งนั้นก็สแกนอาเคียนจะมหาชาวลาอาแข่งทัพพ่อแม่เนี่ยผู้บังคับพ่อแม่มาวิ่งเอาใจใครแต่งไปเกี่ยวกับสิ่งสิ่งที่ทุกอย่างทัดดีสิ่งสิ่งที่ลูกน้องพ่อมาสาดเดินใจใครเชื่อมาหัวเป็ดได้ยินนั่นแหละนักการตัวเลี้ยงพ่อแม่ก็ชี้ใส่สิ่งสิ่งแค่เมียกูลายเอาใจใครอยู่ด้าเปลี่ยนเลยใจใครอยากได้สุดท้ายปงยิ่งกูแต่พี่พี่พี่ตาลาเจนี่มีเพียงอันนี้ทัดตัดเตี้ยมีอายาสิ่งสิ่งอันนี้เพียงเช่นนี้
ဒီနေ့ကျွန်တော်တို့ရဲ့ပြည်သူ့ကိုလေးချောင်းရောကျန်တဲ့အမြောက်တွေထုံးတွေနဲ့ပူပြီးပြင်းပြင်းထန်ထန်ရရဆက်ဆက်ထိုးစစ်ဆင်ခြင်လို့သူတို့စစ်ကောင်စီဘက်ကစကားဦးတန်းလာတာလို့လည်းပြောလို့ရပါတယ်ဗျာဟုတ်စီရင်ပူကြီးစင်ရောကအီအော်ရီတိုင်းကိုပြောသည်မြန်မာနိုင်ငံမြောက်ပိုင်းနဲ့အရှေ့မြောက်ဒေသအထူးသဖြင့်တရုတ်မြန်မာနယ်နိမိတ်ဆက်ဆံနေတဲ့နေရာများရှိဖြစ်စဉ်များမှာကျန်ဒေသများထက
ဒီကောက်တင်ဆက်ပေးသွားမယ့်သတင်းအကြောင်းရှိကြောင်းနိုင်ငံရေးလည်လာတုံးသက်သူဦးစိုးဝင်းဆွေကပြောကြားသည်တရုတ်ပေါ်လစီကတော့ရှင်းနေသူရဲ့နေဆက်မှာသူ့ကိုထောက်ခံတဲ့အင်အားစုတွေကိုပဲရပ်တည်ခွင့်ပြုမယ်ဆိုတဲ့ပေါ်လစီရှိပုံပေါက်တဲ့အဓိကကတော့ဗျသူ့ပေါ်ရမှာအမေရိကန်ပေါ်ရှိတဲ့အမေရိကန်ထောက်ခံတဲ့အင်အားစုတွေမရှိစေချင်ဘူးပေါ့အဲ့ဒါကြောင့်မလို့တချို့ကိစ္စတွေမှာစစ်ကော
ဒီကောက်တင်ဆက်ပေးသွားမယ့်သတင်းအကြောင်းအရာကိုလည်းရှိစစ်ကောင်စီ၏နောက်ဆုံးအထိုင်တပ်စခန်းကိုလည်းအော်တိုဘာလ၂၀ရက်နေ့ပိုင်းကခရိုင်နဲ့မဟာမိတ်တပေါင်းစုများမှတိုက်ခိုက်သိမ်းပိုက်ရရှိခဲ့ပြီးစစ်ကောင်စီဘက်မှနောက်နေ့နဲ့ပိုင်းအထိလေယင်ဖြင့်ပြန်လည်ပုံကျဲတိုက်ခိုက်ခဲ့ကြသည်ရသည်လက်ရှိ အကြမ်းမဆစ်တက်ကမြန်မာပြည်မှာဗိုလ်ချနေတဲ့စိုးမိုးနေတဲ့ဆိုတာမဟုတ်ဘူးလောလောဆယ်သူတို့ရဲ့စခန်းတွေတောင်မှတိမ့်ပိုက်ခန့်နေရတဲ့ပါညာဆိုတဲ့ကိစ္စတွေနဲ့ပတ်သက်လို့အဲ့ဒီပုံရိပ်ကိုတရုတ်ဒေသခံတွေနဲ့တရုတ်အစိုးရကြားထဲမှာရချင်မို့ပေါ်တဲ့အဲ့ဒါကြောင့်မို့တရင်ထုတ်တယ်လို့ကျွန်တော်ယူဆပါတယ်ဟုကိုစိုးဝင်းဆွေကဆိုသည့်အဆိုပါစစ်ကောင်စီတပ်စခန်းတွေလိုက်စားမြ
ကျွန်တော်တို့ရဲ့ဒီကောက်တင်ဆက်ပေးသွားမယ့်သတင်းအကြောင်းကိုထိန်းချုပ်ဖို့ခတ်သွားတယ်လို့လိုင်းစားကိုသူတို့ထိန်းချုပ်ထားတဲ့စစ်စခန်းတွေစီကိုရိတ်ခါလက်နက်ခဲရန်စားတဲ့ပစ္စည်းတွေပေါ်တော့သူတို့အတွက်မြေပြင်ကပေါ်တော့ကားလမ်းဘေးကနေပို့ဖို့အတော်ခက်ခဲသွားပြီဖြစ်တဲ့လေကြောင်းနဲ့ပို့မယ်ဆိုရင်တော့ရသေးရပေါ်တော့ဒါကြောင့်မလို့စစ်ကောင်စီကစခန်းတွေအရေးပါတဲ့အတွက်လေတက်ကနေပြန်
ဒီကောက်တင်ဆက်ပေးသွားမယ့်သတင်းအကြောင်းကိုပြောသည်စစ်ကောင်စီ၏အဓိကတပ်စခန်း၃ခုအနက်စခန်းတစ်ခုကိုစက်တင်ဘာလကတည်းကသိမ်းပိုင်နိုင်ခဲ့ပြီးအခုအောက်တိုဘာလတွင်ကျန်းရှိသည့်အထိုင်စခန်းနှစ်ခုကိုထပ်မံတိုက်ခိုက်သိမ်းပိုင်နိုင်ခဲ့ခြင်းဖြစ်ကြောင်းသိရသည်နောက်တစ်ခုရှိတာကနိုင်ငံတော်ဝန်လုံးမှ စစ်ကောင်စီအနေနဲ့စစ်စခန်းတွေအများကြီးအလွယ်တကူနဲ့ဆုံးလုပ်ခဲ့ရတာတွေစခန်းကနေဆုံးခွာခဲ့ရတာတွေအများဆုံးဖြစ်လာတယ်။အများဆုံးဖြစ်လာတဲ့အခြေအနေမှာမြောက်ပိုင်းတိုင်းစစ်ဌာနချုပ်မပခါနဲ့အရှေ့မြောက်ပိုင်းတိုင်းစစ်ဌာနချုပ်ရမခါဘက်ကတည်င်းတွေကိုလိုင်းလိုင်းကြီးထွက်လာတာပေါ့နော်ပေါ်ပေါ်ထင်ထင်ထုတ်ပြန်လာတာကိုတွေ့ရတယ်။ဒါပါကြောင့်လဲဆိုတော့တိုင်းရင်းသားလက်နက်ကင်တော်
ဒီကောက်တင်ဆက်ပေးသွားမယ့်သတင်းအကြောင်းစစ်ကောင်စီတပ်ဖွဲ့ဝင်50ကျော်တိစုံခဲ့ပြီးရန်တပ်စခန်းကိုတိမ့်ပိုက်ပြီးနောက်လက်နက်ကြီးလက်နက်ငယ်ရာချောနဲ့လက်နက်ကြီးကြီး200ကျော်ကိုလည်းတိမ့်ဆဲနိုင်ခဲ့ကြောင်းကချင်စစ်ရဲတရင်မြထံကသိရသည်စခန်းတွင်တိမ့်နေဆိုတော့
ตีส่งนารีจ้าส่งนารีและนักเขียนตีเสียมีอะไรใช่ไหมบ้าถ้าพี่แม่จะนรกตื่นเช้านามารอเอารายการอ่ะเสียงเสียก้าวตารีมาลูกบ่าวน้าจะนรกเขียนอยู่อันนี้แน่ๆอันนี้สิ่งตรงมันวิธีส่งตัวเรียบร้อยยาชีตัวเรียนนักเขียนวิโก้ตื่นมาตรงนามีมาลูกบ่าวขมยาหูเขียนอันนี้เนี่ยเปลี่ยนใจดาวเงินบุ๋มจีนอบุก้าอยากรีดังกูพอดีอารู้สึกกังสีจะเป็นก้าอสุบ้า อาทิตย์สักครั้งก็ขยายไปกับอีกอารมณ์ยังไงไปสู่ได้ใครล่าเจ้าคิดอะไรชอบไปอาจจะเป็นสักครั้งก็เปลี่ยนเลยยาชีแอนด์รู้เลยเจ้ามาเปลี่ยนเลยได้ใครในจังทุกเปลี่ยนท่าดีสำหรับปีช่วยบุญอยู่ในเรื่องสิ่งของสิ่งที่พ่อแม่กูน่าใจมั่นสวยได้ใครมูสิ่งที่เป็นมาเช่าที่ส่งในเรื่องก็เป็นสักปีบ้างไหมสกายได้ช่วยบุญอยู่ในเรื่องอาจจะเป็นสิ่งของสิ่งที่พ่อแม่กูน่าใจมั่นสวยได้ใครยาสิ่งที่เป็นมาเช่าที่ส่งเกี่ยวกับหัวใจยังปีตุกข
ကျောင်းတို့ဘာလနဆက်နှစ်ရက်နေ့ညနေ9နာရီဝန်းကျင်ကန်တွင်ရွှေဘုံမြို့နယ်မင်းမေးရွာနယ်မြို့လာရွာအကြားကျောင်းမြေစင်ရှိပြူစောတိများအထိုင်ချာရနေရာကိုတော်လန်ရေးတပ်ဖွဲ့များကအဝေးထိန်မိုင်း၅လုံးဖြင့်ဖောက်ခွဲတိုက်ခိုက်ခဲ့ရာပြူစောတိရှေ့ဦးအပြင်ထန်တရာရရှိခဲ့ကြောင်းသိရသည်ယနေ့ညနေ9နာရီမိနစ်20ခန့်တွင်ပန်းရံပြူစောတိကျေးရွာမှထွက်လာသောပြူစောတိများကို စီးဖြူကုန်းနောက်ပဲမြို့လာဖုံးကြီးကြောင်အနေတွင်ပရိသတ်မိုင်၅လုံးတိုက်မိုင်၄လုံးဖြင့်ထပ်မံဖောက်ခွဲတိုက်ခိုက်ခဲ့ပြီး၆ဦးသေဆုံးခဲ့ကြောင်းသိရသည်မိုင်းဆွဲတိုက်ခိုက်တာပြူစောတိ၆ကောင်သေးပြီးခွေးရောင်တွေကိုတီလုံးပြူစောတိကျေးရွာထဲမှာတကြွသွားပါတယ်ရှစ်ကောင်ကတော့တန်ရရရဲဟုဘူချာရန်ပြည်သူ့ကော်ရဲတပ်ဖွဲ့ ရွှေဘိုLPDFအဖွဲ့ကိုရန်အီဂယ်ဆက်ပီဂျီဘိုဂျပန်ဂျီရွှေဘိုLPDFနှစ်ခဏီအာလာဝကရွှေဘိုLPDF1ဂျီအဖွဲ့ပခဲအဖွဲ့မင်းကောင်အဖွဲ့တီလီတီအဖွဲ့တောင်သူကြီးများအဖွဲ့ပြည်သူ့ကော်ရဲအဖွဲ့တို့ကပူးပေါင်းတိုက်ခိုက်ခဲ့ခြင်းဖြစ်ပြီးတော်လန်ရေးရဲဘော်များထိခိုက်မှုရှိဆုတ်ခွာနိုင်ခဲ့ကြောင်းသိရှိရပါသည်အခုဆက်လက်ပြီးရေးမပင်မြို့နယ်ရေအောက်ကြီးရွာအနီးတိုက်ပွဲတွင
ตัวเองเนี่ยสิ่งต่างๆเสียอุดมในที่ส่งเดชาวพี่อังสุลุ่มยาวเจ้าอูยูเอลเอฟมาดาวินชิดูดูกับเชียงงเขตเดินทางนั้นทันทุกย่อจดีเอาดูว่าละสกุลเย็นเนี่ยนั่นเช่นนายแกเอเช่ไปเล่นอยู่ในซีพิวโกเจียวมาทั้งหลายต่ออาจารย์เมื่อเสด็จไปสอบที่ไหนอู ผู้บังคับการเจ้าพ่อเมียกับมีดังอาเซอกว่าอวิมาพิจารณาได้ใครแก่ยานายจอจ่าได้ไปเพียงแห่งแก่เจ้าอาจารย์ไม่ใช่กองศิลป์เจ้าพ่อเวนเซอุดมในที่ส่งก็เสด็จนั่งเสจจอที่ใครได้ยานยาชิกแก่เจ้าที่ยาดีและชีรอยเฮมาวนายกันในอนาคตกูทันในชาบยาไปเลยกับผู้สอดที่รีบาร์เอาไปเลยกูลายยาและอาจารย์เปียเมทินเอซีผิวกงยากับผู้สอดที่รีบาร์เอาได้ไปรู้ว่าที่ส่งในยานยาเรศคุยด้วยกูยิ่งไม่เป็นผิวกูปูเร ทั้งหลายตรงกับส่วนอธิการเสจจังก์เอออาเดียเชสเซลล์ในทวีลาชี้เกณฑ์แนวเกณฑ์ไปเป้าหมายในยาจอลาเดอคุณเลชิปยันเนอเชยมาในยาเอาอย่างตัววิหูพี่อังสุลุ่มยาวยิ่งเจ้าอูยูเอลเอฟกาดาวินชิดูดูกาเยงงคิดเดินทางนั้นแทนดูพี่จ้าดีอสุบะได้ใครมือกูพี่อังสุลุ่มยาวยิ่งเจ้าอูยูเอลเอฟเดปังสุกาได้ใครแก่เจมส์เชปีพี่ดูกาเกวียเย่บอดูและมังเชติเดียยาชีเกก้าไม่เชิงกูเอาเมียนสวนลูกสาวนางแก่เจ้าที่เชียบารี